ཡ་ཇུ། ཏེ་ནེ་ཡང་ང་དང་གོ་མ་སྐྱབས་འགྲོ་ཏེ་གོ་མ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ། ཏེ་ད་མདོར་ན་དཀོན་མཆོག་གསུམ་དང་རྩ་བ་གསུམ་ཟེར་ཏེ་ཏེ་གུན་སྐྱབས་ཡུལ་དུ་གོ་མ་མཛད་དེ། ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སུ་གོ་འཕང་མ་ཐོབ་ཚུག་པ་ངེད་ཀྱིས་སྐྱབས་པར་མཛོད་ཅིག་བསམ་སྟེ། ཏེ་ཙོགས་ཀྱི་སྐྱབས་བཅོལ་ལ་མཛད། ཏེ་ནེ་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་ཁན་ནང་བཞིན། ཏེ་ནེ་ངས་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་ཏེ་གུན་སེམས་ཅན་ནི་དོན་དུ་ཏེ་ནེ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཨིན་བསམ་སྟེ་ཏེ་ནེ་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་ད་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། གསུངས་ཁན་ནང་བཞིན། རྗེ་བཙུན་མི་ལ་རས་པ་ཁོང་གི་ཏེ་ནེ་སྐུ་གསུང་ཐུགས་ཡོན་ཏན་ནི་བྱིན་རླབས་པོ་ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་ཐོབ་པར་ཤོག་ཅིག་བསམ་སྟེ་ཏེ་ནེ་རྗེ་བཙུན་མི་ལ་བསྒོམས་ཏེ་ཏེ་ནེ་ཁོང་ལ་གསོལ་བ་སྙིང་ཁོང་རུས་པའི་གཏིང་ནེ་བཏབ་པ་མཛད། ངས་ཇུ་ཏེ་རེ་ད་ང་དང་ཏེ་མུ་མཐུད་དེ་ཞུ་ན་ད་མདང་ང་དང་ཁོང་ད་སྐུ་མྱ་ངན་ལས་འདས་ད་ཚུག་པ་ང་དང་མདང་ཞུས་ཏེ་ནོག། འོ་ད་གང་ལྟར་ཁོང་སྐུ་མྱ་ངན་ལས་འདས་ཏེ་གང་ལྟར་སྐུ་མྱ་ངན་ལས་འདས་པའི་ཚུལ་བསྟན་ན་ད་ཀྱང་ཏེ་ནེ་ད་ཏེ་ཟ་ནེ་ཏེ་ནེ་ལྷ་དང་མཁའ་འགྲོ་འདུས་པའི་རྟགས། ལྷ་དང་མཁའ་འགྲོ་གུན་ཏེ་ནེ་འདུས་པའི་རྟགས་ལ་ཏེ་ནེ་སྔར་སང་ཏེ་ནེ་རྒྱ་ཆེ་བ་དང་ཡ་མཚན་པོ། ཏེ་ནེ་དཔེར་ན་ད་ནམ་མཁའ་གཡའ་དག་པ་ལ་ནམ་མཁའ་གཡའ་དག་པ་ལ་ཏེ་ནེ་གཟུང་དུ་རུང་བ་ལྟ་བུའི་ཏེ་ནེ་འཇའ་ཡི་རི་མོ། མིག་མང་རིས་སུ་བྲིས་པའི་རེའུ་མིག། ཏེ་གུན་ནི་དབུས་སུ་ཏེ་ནེ་སྣ་ཚོགས་པདྨ་འདབ་བརྒྱད་དང་ཕྱོགས་མདོག་ཏུ་ཡོད་པའི་ཏེ་ནེ་འདབ་མ་བཞི་པའི་གང་བའི་སྟེང་དུ་བྲིས་པ་དང་བློས་བསླངས་པའི་དཀྱིལ་འཁོར། བྲིས་པའི་དཀྱིལ་འཁོར་དང་བློས་བསླངས་པའི་དཀྱིལ་འཁོར། བཟོ་མཁས་པའི་བཟོ་མཁས་པས་བཅོས་པའི་ཏེ་ནེ་ཅིག། བཟོ་མཁས་པ་ཞིག་གིས་བཅོས་ཁན་ནི་སང་ཏེ་ནེ་ཡ་མཚན་པོ་ངོ་མཚར་བ་ཏེ་ཙོགས་ཀྱི་དཀྱིལ་འཁོར་མང་པོ་གང་བ། ཏེ་ནེ་བར་སྣང་ལ་དང་ད་བར་སྣང་ལ་ཏེ་ནེ་འཇའ་དང་འོ་སྤྲིན་ནོ་ནའང་ཏེ་ནེ་ནམ་རྒྱུན་ནི་སྤྲིན་ཙོགས་མ་ཡིན་པ་ཁ་དོག་རྣམ་པ་ལྔ་ཡོད་ཁན་ནི་ཏེ་ནེ་སྤྲིན། ཏེ་བོ་ནང་ཏེ་ནེ་སྤྲིན་ནོ་ནང་གདུགས་དང་རྒྱལ་མཚན་ནི་རྣམ་པ། ཡོལ་བ་དང་བླ་རེ་དར་དཔྱངས་དང་མདའ་དར་དཔྱངས་དང་མདའ་ལྡི། ཏེ་ན་ཙོགས་ལ་ཏེ་ནེ་འཕན་དང་བ་དན་ལ་སོགས་ཏེ་ཏེ་ནེ་མཆོད་རྫས་དཔག་ཏུ་མེད་པ་ཏེ་ཙོགས་ཚང་མས་མཐོང་ཀྱག། འོ་ཏེ་ན་ཙོགས་ལ་ཏེ་ནེ་དབྱིབས་དང་ཁ་དོག་སྣ་ཚོགས་པའི་མེ་ཏོག་གི་ཆར་ཆེན་པོ་བབས་ཀྱག། ཏེ་ནེ་རི་མགོ་དང་རི་སི་མགོ་ཐམས་ཅད་ཏེ་ནེ་སྤྲིན་ཁ་དོག་རྣམ་པ་ལྔ་ཡོད་ཁན་ནི་ཏེ་ནེ་འོ་མཆོད་རྟེན་ནི་མཛེས་པ་ཏེ་ཐམས་ཅད་ཏེ་ནེ་གང་ལྟར་ད་ཅི་ཞིག་ཡིན་ན་མཆོད་རྟེན་ཏེ་བོ་ནི་ད་དབུ་ཙོགས་ཏེ་ཆུ་བར་རི་ཕྱོགས་སུ་ཏེ་གུག་གུག་ཙོགས་ཡོད་པ། ད་ཆུ་བར་ཟེར་ན་རྗེ་བཙུན་མི་ལ་རས་པ་སྐུ་མྱ་ངན་ལས་འདས་སའི་ས་ཀྱད་པོ་ཡིན་ནོག་པ། ཏེ་ཕྱོགས་ཀ་ཏེ་ནེ་མགོ་ཁུག་སྟེ་ཡོད་ཁན། འོ་ཏེ་ན་ཙོགས་ལ་ཏེ་ནེ་ཡིད་འཕྲོག་པའི་རོལ་མོའི་སྒྲ་དབྱངས་ཀྱི་བསྟོད་ཚིག་དང་སྤོས་ཀྱི་དྲི་བཟང་པོ་མཆོག་ཏུ་གྱུར་པའི་ས་སྟེང་ཁྱབ་པ། འོ་མི་ཚང་མས་ལྷ་དང་མི་ཚང་མས་མཐོང་བ་ཏེ་ཙོགས་ཤིག་བྱུང་ཀྱག། ལྷ་དང་མཁའ་འགྲོས་ཏེ་ནེ་གདན་འདྲེན་ཁན་ཏེ་ནེ་ཏེ་ཡང་མཆོད་རྫས་དུ་མས་ཐོགས་པ། མཆོད་རྫས་དཔག་ཏུ་མེད་པ་ཏེ་ནེ་འཁུར་ཏེ་ཡོངས་ཏེ་ཏེ་ནེ་རྗེ་བཙུན་ནི་སྐུ་གདུང་ང་མཆོད་པ་ཕུལ་བ། འོ་མི་ཕལ་ཆེ་བས་མཐོང་ཀྱག། ལྷ་གུན་དངོས་སུ་མཆོད་པ་ཕུལ་ཁན། ཏེ་ནེ་མི་གུན་ནི་ལྷ་ཡི་ལུས་ད་གཅེར་བུ་ཡོད་ཚུགས་པ་གཅེར་མ་ཡོད་ཚུགས་པ་ཏེ་སྐྱོན་དུ་མི་མཐོང་ཅེས་དང་། ཏེ་ནེ་ལྷ་གུན་ནི་ཡང་མི་ཡི་ལུས་ལ་ཅི་དང་དྲི་མ་ངན་པ་ཡོད་པ་ཏེ་དྲི་མ་ངན་པ་མི་ཚོར་བ་དང་། ཕན་ཚུན་ཏེ་ནེ་ལྷ་དང་མི་གུན་ཕན་ཚུན་སྤེ་ར་ཡང་ཟེར་ཅེས་སྤེ་ར་དང་ནམ་རྒྱུན་སྤེ་ར་དང་མ་རག་པ། དེ་ཟེར་ན་ད་ཕན་ཚུན་ལྷ་དང་མི་འོ་ནང་ཕན་ཚུན་སྤེ་ར་བཏང་ཅེས་ཡོད་མཁན་ཅིག། འོ་དེ་ཙམ་མ་ཡིན་པ་དེ་ནི་ལྷ་དང་མི་འོ་ཅིག་ཡངས་པ་ཟེར་ན་ཡངས་པ་ཟེར་ཅེས་ཡང་ཡོད་མཁན་ཙོགས་ཤིག། དེ་ཙོགས་སེ་དེ་ནི་ད་ཁྱད་པར་ཅན། འོ་དེ་འོ་དེ་ནི་པུ་རེ་ད་ལས་ཀུན་མ་རྫོགས་བར་དུ་དུས་རྒྱུན་དུ་དེ་ནི་རྒྱུན་ཆད་མེད་པ་བྱུང་ཀྱག། དེ་ནི་ད་དེ་ཟ་ནེ་གཉའ་ནང་ངི་སྦྱིན་བདག་གུན་ནི་ད་རྗེ་བཙུན་མི་ལ་རས་པ་ཁོང་དེ་ནི་མྱ་ངན་ལས་འདས་སོ་ཟེར་ཏེ་ཚོར་ར་ཅིག་དེ་ནི་ཆུ་བར་ལ་སོང་སྟེ་ད་དག་ས་རྗེ་བཙུན་མི་ལ་རས་པ་ཁོང་སྐུ་མྱ་ངན་ལས་འདས་ས་དེ་ཆུ་བར་ཡིན་ནོག་པ། དེ་ཀ་སོང་སྟེ་དེ་ནི་རྗེ་བཙུན་མི་ལའི་ཐུགས་སྲས་ད་བུ་ཆེན་གུན་སློབ་མ་གཙོ་བོ་གུན་དང་དེ་ནི་དྲིན་པའི་ཡོན་བདག་ད་དྲིན་ཟེར་ས་སྐྱ་ཡང་ཡུལ་ཅིག་ག་ཐུག་པ་དེ་གུན་ནི་སྦྱིན་བདག་གུན་ལ་དེ་ནི་རྗེ་བཙུན་ནི་པུར་དེ་སྐུ་གདུང་དེ་དེ་ནི་གཉའ་ནང་དུ་གདན་འདྲེན་དགོས་ཤེས་རག་ཟེར་ཏེ་དེ་ནི་ཁོང་ནི་རྒྱུ་མཚན་མང་པོ་བཤད་ལ་ཚུགས། དེ་ནི་གཉའ་ནང་པ་གུན་ནི་ཚུགས་ཟེར་ར་ཅིག་ད་དྲིན་པ་གུན་ནི་ཡང་དྲིན་པའི་སྦྱིན་བདག་གུན་ནི་ཡང་ད་ང་ཞའི་ཡང་དེ་ནི་ང་ཞའི་དྲིན་ལ། འོ་ད་དེ་གཉའ་ནང་པ་གདན་འདྲེན་ཞུ་ཡ་ཟེར་ཅིག་དེ་ནི་ད་དྲིན་དེ་ས་ཁོ་རང་ཆུ་བར་ཕྱོགས་ཡོད་ཀྱག་པ། དྲིན་པ་གུན་ནི་ད་པུར་དེ་དེ་ནི་མྱ་ངན་ལ་ཅི་ནོ་གཉའ་ནང་ཕྱོགས་དེ་ནི་གདན་འདྲེན་ཞུ་མ་བཅུག་ཀྱག། ཞུ་མ་བཅུག་པ་དེ་ནི་པུར་དེ་སྐུ་གདུང་དེ་དེ་ནི་མེ་ཡ་ཕུལ་ཅེས་ཟེར་ད་གྲ་སྒྲིག་བཅོས་ཀྱག། བཅོས་སོ་སང་དེ་ནི་གཉའ་ནང་པ་གུན་ནི་འོ་ན་ང་ཞ་དེ་ནི་གཉའ་ནང་པའི་སྦྱིན་བདག་གུན་ལ་པུར་རེ་ཞལ་ལྟ་ཅེས་ཤིག་གོ་སྐབས་ཤིག་སལ་ཟེར་ཏེ་ད་གང་ལྟར་པུར་རེ་ཞལ་མཇལ་ཅེས་སི་གོ་སྐབས་ཤིག་སལ་ཟེར་ཏེ་ང་ཞ་དག་ས་གཉའ་ནང་ལོག་ཏུ་སོང་སྟེ་དེ་ནི་སྦྱིན་བདག་ཚང་མ་ལོག་སྟེ་ཡོང་དེ་ནི་པུར་ཞལ་ཞིག་མཇལ་ལེན་དེ་ཚུགས་པ་ངེད་ཀྱིས་དེ་ནི་པུར་དེ་མེ་ཡ་མ་ཞུ་ཟེར་ཀྱག། ད་མེ་ཡ་མ་ཕུལ་ཟེར་ཏེ་ང་ཞ་དེ་ནི་མགྱོགས་པ་ལོག་སྟེ་ཡོང་ངིན་ཟེར་ཏེ། འོ། ཁོང་ལོག་སྟེ་སོང་ཀྱག། དེ་ནི་ཁོང་ནང་འབོར་ཤེས་བཅོས་པ་སོང་དེ་ནི་གཉའ་ནང་པ་ལོག་སྟེ་སོང་སྟེ། འོ་དེ་ནི་ཡང་ལོག་སྟེ་ཁྱོང་ཟེར་ན་ཁོང་ནི་དམག་ཁྱོང་ཀྱག་པ། གཉའ་ནང་པ་ནི་དམག་ཁྱོང་སྟེ་དེ་ནི་པུར་ལ་རྩོད་པ་བཅོས་ཀྱག། རྩོད་པ་བཅོས་པ་སང་ད་འཁྲུག་པ་རྒྱབ་ཀྱག། གང་ལྟར་པུར་རི་དོན་དག་ག་གཉའ་ནང་པ་ནི་གཉའ་ནང་ང་ཁྱེར་ཟེར། དྲིན་པ་གུན་ནི་གཉའ་ནང་གདན་འདྲེན་ཞུ་བཅུག་མེད་ཟེར་བ་སང་དེ་ནི་གཉའ་ནང་པ་ནི་དམག་ཁྱོངས་ཏེ་འོ་པུར་ཁྱེར་ཅེས་བྱས་ཀྱག་པ། ད་དེ་ཟུག་གི་འཁྲུག་པ་རང་གི་ཆ་ཅིག་དེ་ནི་རྗེ་བཙུན་མི་ལ་རས་པའི་ཐུགས་སྲས་བུ་ཆེན་གུན་ནི་གཉའ་ནང་དང་དེ་ནི་དྲིན་པའི་སྦྱིན་བདག་གུན། འོ་དེ་ནི་རྗེ་བཙུན་ལ་མོས་གུས་ཡོད་ཅེས་ཁྱེད་ཅག་ཚང་མ་ཨ་ན་གཉའ་ནང་པ་གུན་ནང་དེ་ནི་རྗེ་བཙུན་ལ་དད་པ་ཡོད་ཀྱག། འོ་དྲིན་པ་གུན་ནང་དེ་ནི་རྗེ་བཙུན་ལ་དད་པ་ཡོད་མཁན་ཁོ་མཉམ་པོ་ཡིན་ན་ཡང་དེ་ནི་སྐུ་ཡལ་ས་དེ་སྐུ་ད་མྱ་ངན་ལས་འདས་ས་དེ་སྐུ་ཆུ་བར་ཡིན་པ་སང་དེ་ནི་པུར་གཉའ་ནང་དུ་གདན་འདྲེན་ཞུས་ན་དེ་ནི་ཆོག་ཅེས་མེད་ཀྱག། དེ་ནི་གཉའ་ནང་པ་གུན་ནང་དེ་ནི་ཁྱོད་ཅག་རང་ནང་པུར་ཞུ་ས་ཨི་ཀ་སྡོད་དེ་དེ་ནི་གདུང་སྐལ་དེ་ཁྱོད་རང་མཉམ་པོ་ཁྱེར་ཏེ་སོང་ཟེར་ཏེ་དེ་ནི་ཁོང་ནི་ད་ནང་འགྲིག་ཙོགས་བཅོས་སོ་སང་དེ་ནི་ད་ཁོང་ནི་དེ་ཚོའི་ནང་འགྲིག་བཅོས་ན་ཡང་ད་གཉའ་ནང་པ་ནི་དམག་མི་དམག་དཔུང་ཆེན་མོ་རྒྱབ་པ་དེ་ཟེར་ད་ཁོང་ནི་དེ་ཁ་ཉན་ན་མེད་ཙོགས། ད་རྗེ་བཙུན་མི་ལ་རས་པའི་སློབ་མ་བོ་ནི་གསུང་མཁན་དེ་ཡང་ཉན་ན་མེད། མ་ཉན་ན་ད་དམག་རྒྱབ་པ་ཟེར་ཙོགས། དེ་དམག་རྒྱབ་ཅེས་བཅོ་ཡ་ཅིག་ནམ་མཁའ་ནས་དེ་ནི་རྒྱལ་པོ་ཞིག་གི་དབུས་སུ་ལྷའི་བུ་ཙོགས་ཤིག་དེ་ནི་རྗེ་བཙུན་ནི་གསུང་ཙོགས་ཤིག་དེ་ནི་གང་ལྟར་མགུར་ཞིག་སླེབས་ཀྱག་ད། རྒྱལ་པོ་ཞིག་གི་དབུས་སུ་ལྷའི་བུ་ཡི་ཙོགས་ཤིག་དེ་ནི་ད་ཕྲུ་གུ་ཙོགས་ཤིག་ཆུན་ཞིག་འགོ་ཚུགས་པ་དེ་ཟེར་ད། སྐད་དེ་ད་རྗེ་བཙུན་ནི་སྐད་ཙོགས་ཤིག་འགོ་ཚུགས་དེ་ཟེར་ད། དབྱངས་ཤིག་འཐེན་ཀྱག། ཀྱེ་ཀྱེ་འདིར་ཚོགས་ཐུགས་སྲས་དང་། ཡོན་བདག་པུར་ལ་རྩོད་པ་རྣམས། ང་ཡི་ཞལ་ལྕེ་བཅད་ཀྱིས་ཉོན། ང་རྗེ་བཙུན་བླ་མ་ལྷ་ཡི་བུ། ཞལ་ལྕེ་འཐབ་རྩོད་རྡུང་མཁན་ཡིན། སྐྱེས་མཆོག་མི་ལ་རས་པ་དེ་ཡི། ཐུགས་ནི་སྐྱེ་མེད་ཆོས་སྐུར་ཐིམ། ཐུགས་ལ་གཞན་པའི་སྐུ་མེད་པས། གཟུགས་སྐུ་ཆོས་སྐུར་ཐིམ་པའི་ཚེ། དངོས་པོ་སྐུ་གདུང་མི་འབྱུང་ན། པུར་ལ་རྩོད་པ་རྨོངས་པ་ཡིན། རྨོངས་པའི་སྐྱེ་བོ་ཐམས་ཅད་ནི། མི་ལ་རས་པའི་གདུང་ལ་རྩོད། རྩོད་པས་ཐོབ་པར་མི་འགྱུར་བས། མོས་གུས་ཀྱིས་ལ་གསོལ་བ་ཐོབ། གསོལ་བ་སྙིང་ནས་བཏབ་པ་ན། ཆོས་སྐུ་སྐྱེ་བ་མེད་གྱུར་ཀྱང་། སྨོན་ལམ་ཐུགས་རྗེ་འགག་མེད་འཆར། རང་རང་སྐལ་བ་དང་མཐུན་པའི། སྤྲུལ་སྐུའི་གདུང་སྐལ་ཐོབ་པར་འགྱུར། ཟེར་ཏེ་ད་གང་ལྟར་ཁྱེད་རང་པུར་ལ་རྩོད་མ་རྩོད་ཅང་མེད་ཀྱག་ཁོང་དེ་ནི་ཅི་བྱ། གཟུགས་སྐུ་དེ་ཁོ་ཆོས་སྐུ་ཐིམ་མཁན་དེ་ཚོ་ཞིག་ཡིན་པ་སང་སྐུ་གདུང་ཡོང་ཅེས་ཟེར་དེ་ཚོ་ཁྱོད་རང་འོན་རེ་བ་མེད་ཀྱག་ཧ་ལ། འོ་ཇི་ལྟར་ན་དེ་ནི་ཁྱོད་རང་འོན་དེ་ཚོ་སྐུ་གདུང་ཚོ་དེ་ཅང་ཕན་ཅེས་མེད་ཀྱག། དེ་སང་ཁྱོད་རང་འོན་མོས་གུས་བཅོས་ཏེ་གསོལ་བ་ཐོབ། དེ་སི་གསོལ་བ་བཏབ་ན་དེ་ནི་ཅིག་གི་སོ་སོ་དེ་ནི་སྐལ་བ་དང་འཚམས་པའི་དེ་ནི་ཁོང་གདུང་སྐལ་དེ་འོ་ཐོབ་ཅེས་ཡོད་ཀྱག་ཟེར་ཏེ་ད་དེ་ཚོ་གི་མགུར་ཟེར་ན་ད་དབྱངས་ཅིག་དེ་ཚོ་འཐེན་ཀྱག། དེ་ལྷའི་བུ་ཐོབ་ལྷའི་བུ་ཚོགས་དེ་ཟེར། དེ་ནི་དེ་འཐེན་ཏེ་ཡལ་སོང་ཀྱག། ཡང་འཇའ་རུ་ཡལ་བ་ལྟར་དུ་ཡལ་སོང་པ་སང་དེ་ནི་ད་དེ་ག་ཡོད་མཁན་ནི་གཉའ་ནང་པ་དང་དེ་ནི་མགྲིན་པའི་སྦྱིན་བདག་པོ་ནང་ད་རྗེ་བཙུན་དང་མཇལ་བསམ་སྟེ་དེ་ནི་ཁོང་རང་དགའ་སྤྲོ་དཔག་ཏུ་མེད་པ་ཐོབ་སྟེ་དེ་ནི་ཁོང་འཁྲུག་པ་རྒྱབ་ཅེས་བོར་ཏེ་དེ་ནི་གསོལ་བ་བཏབ་པ་སང་། དེ་ནས་ད་རྗེ་བཙུན་མི་ལ་རས་པའི་ཐུགས་སྲས་བུ་ཆེན་ཐུགས་སྲས་སློབ་མ་འོ་ན་དེ་ནས་མགྲིན་པ་རྣམས་ལ་སྤུར་ཤོར་བའི་འདུ་ཤེས་མེད་པའི་ངང་ནས་དེ་ནས་གཉའ་ནང་པ་རྣམས་ལ་སྤུར་ཐུབ་པའི་འདུ་ཤེས་དང་། ད་གང་ལྟར་མགྲིན་པ་འོ་ན་སྤུར་ཤོར་བའི་འདུ་ཤེས་ཡང་མེད་ཚུགས། གཉའ་ནང་པ་རྣམས་ལ་གཉའ་ནང་པ་འོ་ན་སྤུར་ཐུབ་པའི་འདུ་ཤེས་ཡང་ཡོད་ཚུགས། དེ་ནི་གང་ལྟར་གཉའ་ནང་པ་འོ་ན་རྗེ་བཙུན་ནི་སྤུར་གདན་དྲངས་ཅེས་ཤིག་དེ་ཚོ་ཞིག་ཐོབ་མཁན་ཅིག། ད་རྗེ་བཙུན་ནི་ཁོ་སྤྲུལ་པའི་སྐུ་དེ་འདི་སྤུར་གཉིས་ཚོགས་ཤིག་གསུང་མཁན་ཅིག་ད་ཁོང་ན་གདན་དྲངས་ཅེས་ཐོབ་སྟེ་དེ་ནི་ལ་ཕྱིའི་བདུད་འདུལ་ཕོ་མོ་ཆེ་དེ་ནི་ཁྱུང་གི་མགོའི་སྟེང་དུ་དེ་ནི་རྗེ་བཙུན་ནི་སྐུ་དེ་ད་གཉའ་ནང་པ་འོ་ནི་དེ་ཀ་བཞུགས་ཀྱག། འོ་དེ་དེ་ཀ་བཞུགས་ཟེར་ན་དེ་ནི་རྒྱལ་པོ་དེ་འཁོར་མེ་ཏོག་གི་ཆར་དྲི་བཟང་དང་རོལ་མོའི་སྒྲ་ལ་སོགས་པ་ད་དེ་དཔེར་ན་ཆུ་བར་ལ་ག་ཟུག་ཞིག་ཡོངས་ཏེ་ཡོད། རྗེ་བཙུན་ནི་སྐུ་གདུང་ངོ་མ་ཁོ་རང་བཞུགས་ས་ག་ཟུག་ཞིག་ཡོངས་སོ་དེ་ན་ཁོ་རང་ཙོགས་ཁོ་རང་དེ་ནི་དེ་ཚོ་གི་ལྟས་ཁྱད་པར་ཅན་དེ་ཚོ་འོ་གཉའ་ནང་དུའང་དེ་ཚོ་བྱུང་ཀྱག། དེ་ནས་ད་ཆུ་བར་ར་བོར་ཏེ་ཡོད་མཁན་སྤུར་དེ་ཡ། ཐུགས་སྲས་འོ་ནས་ད་ཐུགས་སྲས་དང་དེ་ན་ཚོ་ལ་སྦྱིན་བདག་འོ་ནས་ད་གསོལ་བ་བཏབ་སྟེ། ཞག་དྲུག་ཆ་ཅིག་དེ་ནས་ཁོང་ནས་སྐུ་གདུང་ཅིག་ལྟ་ཡག་པ་སྐུ་གདུང་ཅིག་ལྟ་ཅིག། དེ་ནས་རྗེ་བཙུན་ནི་ད་སྐུ་གདུང་དེ་ཟེར་ན་རྗེ་བཙུན་ནི་སྤུར་དེ་ནི་ལྷ་སྐུའི་རྣམ་པ་ལྟ་བུ་དེ་ནས་འོད་ཡ་ལེ་བ་ལོ་8ལོན་མཁན་ནི་དེ་ནས་ཕྲུ་གུ་ཙོགས་ཤིག་གྱུར་ཏེ་ཚུགས་སྤུར་དེ། དེ་ནས་ཐུགས་སྲས་བུ་ཆེན་འོ་ནས་ད་ཁོང་ནས་ད་ཨ་ཟུག་མི་ཊིང་ཚོགས་བཅོས་ད་ལ་ད་རྗེ་བཙུན་རས་ཆུང་པ་ནི་སྐྱོད་ཅེས་མི་ནུག། ད་རྗེ་བཙུན་ནི་རྗེ་བཙུན་མི་ལ་རས་པས་དེ་ནི་སྐུ་མྱ་ངན་ལས་འདས་ཟེར་གསུངས་ཀྱག་པ། འོ་དེ་ནི་རས་ཆུང་པ་མ་སླེབས་ཚུག་པ་ངའི་སྤུར་དེ་ཁྱེད་ཅག་ལག་པ་མ་སེ་ཡ་བོར་གསུངས་ཀྱག་པ། དེ་གསུངས་པ་སང་ད་ཁོང་ནི་ཟེར་ཀྱག་ད་རྗེ་བཙུན་རས་ཆུང་པ་ནི་སླེབས་ཅེས་མི་ནུག། ད་སྤུར་ད་རུང་དེ་ནི་ང་ཏང་བོར་ན་ནི་དེ་ནི་ང་རང་ང་ཏང་ཚང་མ་དེ་ནི་མཆོད་པ་འབུལ་བ་དང་གསོལ་བ་འདེབས་པའི་དེ་རྟེན་པད་ཁོ་རང་མི་ཐུབ་ཅེས་དེ་ཚོ་ཞིག་ཆ་ཅེས་འདུག། ཡལ་ཆ་ཅེས་འདུག། དེ་སོང་པ་སང་ང་ཏང་སྤུར་དེ་ད་བཞུ་ན་རྒྱལ་ཅེས་འདུག་ཟེར་ཀྱག། མེ་བཞུ་ན་རྒྱལ་ཅེས་འདུག་ཟེར་ཚང་མ་ཁ་འཆམ་སྟེ་དེ་ནི་སློབ་མ་དང་སྦྱིན་བདག་ཚང་མ་སྤུར་རེ་མཇལ་བཅུག་སྟེ་དེ་ནི་འབྲི་ཆུ་ཕུག་གི་འབྲི་ཆུ་ཕུག་ཟེར་ས་ད་དེ་མདོ་དེ་ན་ཆུ་ཁྲི་ཞིག་ཆུ་སོང་ས་ཆུ་ཟེར་ཁྲི་ཞིག་ཡོད་ཚུག་པ། ཆུ་ཟེར་ཁྲི་བྲག་ཅིག་ཡོད་ཚུག་པ། དེ་ཡི་སྟེང་དུ་དེ་ནི་སྤུར་ཁང་བརྩིགས་ཏེ་དེ་ནི་ནང་དུ་སྤུར་གདན་འདྲེན་ཞུས་ཏེ་དེ་ནི་རྡུལ་ཚོན་རེ་དཀྱིལ་འཁོར་བཞེངས། ལྷ་རྫས་སུ་མཆོད་པའི་ཟིལ་གྱིས་མནན་ན་ཡང་དེ་ནི་མི་རང་གི་ལུགས་ཀྱི་མཆོད་པ་བཟང་པོ་བཤམས་ཏེ་ད་གང་ལྟར་ལྷ་རྫས་སི་མཆོད་པ་བསམ་གྱིས་མི་ཁྱབ་པ་མང་པོ་ཡོད་ན་ཡང་དེ་ནི་མི་ཁོ་རང་ཁོ་རང་ངོ་ནས་ལུགས་ཀྱི་དེ་ནི་མཆོད་པ་བཟང་པོ་བཤམས་ཏེ། དེ་ནི་ནམ་མ་ཙམ་ཞིག་ག་དེ་ནི་སྤུར་མཆོད་པ་འབུལ་འགོ་འཛུགས་བཅོས་ཏེ་ཨ་ལ་སྤུར་ལ་དེ་ནི་མཆོད་པ་འབུལ་གྱི་འགོ་འཛུགས་བཅོས་ཏེ་དེ་ནི་སྤུར་ལ་མེ་མཆོད་ཕུལ་ཀྱག། མེ་མཆོད་ཕུལ་ལ་དེ་སྤུར་རེ་མེ་མཆོད་མ་བཞེས་ཀྱག། དེ་ནི་དེའི་ཟ་ནི་ནམ་མཁའ་ནས་དེ་ནི་འཇའ་འོད་འཇའ་ཟེར་འོད་དང་སྤྲིན་ནི་གུར། གང་ལྟར་འཇའ་འོད་དང་སྤྲིན་ནི་གུར་ཁང་ཞིག་ཙོགས་ཤིག་ཙོགས་པ་དེའི་ནང་ནས་དེ་ནི་ཡེ་ཤེས་མཁའ་འགྲོ་སྡེ་ལྔ་དེ་ཀུན་ནི་དེ་ནི་མགྲིན་གཅིག་ཏུ་བསྡེབས་ཏེ་དེ་ནི་དབྱངས་ཤིག་འཐེན་ན་ཀྱག། ད་དབྱངས་དེ་ག་ཟུག་འཐེན་ན་ཀྱག་ཟེར་ན། རམ་ཡེ་ཤེས་གཏུམ་མོ་ལྷ་ཡི་མེ། སྐྱེས་བུས་རྟག་ཏུ་བསྒོམ་བསྒོམ་པས། ལས་ཀྱི་མེ་ཡིས་ཅི་ཞིག་བྱ། མཚན་ལ་ལུས་ཀྱི་ཕུང་པོ་དེ། སྔ་ནས་ལྷ་སྐུར་བསྒོམ་བསྒོམ་པ། སྔ་ནས་ལྷ་སྐུར་བསྒོམ་བསྒོམ་པས། དེ་རིང་ཕུང་པོ་ཅི་ལ་འདུས། མཛེས་པ་ལྷ་ཡི་དཀྱིལ་འཁོར་དེ། རྣལ་འབྱོར་ལུས་ལ་རྫོགས་པ་ལ། ས་ཡི་རི་མོས་ཅི་ཞིག་བྱ། རླུང་སེམས་དབྱེར་མེད་མར་མེ་དེ། རྒྱུན་ཆད་མེད་པར་འབར་བ་ལ། སེར་སྣའི་ཀོང་བུ་ཅི་ཞིག་བྱ། བདུད་རྩི་ལྔ་ཡི་ཞལ་ཟས་དེ། རྒྱུན་ཆད་མེད་པར་གསོལ་བ་ལ། ཟན་གྱི་ཤོག་བུ་སུ་ལ་འདྲེན། རྒྱུན་ཆད་མེད་པར་གསོལ་བ་ལ། གཞན་གྱིས་ཞུས་སུ་ལ་འདྲེན། ཚུལ་ཁྲིམས་གཙང་མའི་གོས་གྱོན་པ། སྒྲིབ་གཉིས་བག་ཆགས་དག་པ་ལ། དེ་རིང་ཁྲུས་བུམ་སུ་ལ་བྱ། དུད་པའི་སྤྲིན་ཚོགས་སྤོས་དྲིས་གང་། བར་སྣང་མཆོད་པའི་དཀྱིལ་འཁོར་རྒྱས། དེ་རིང་བདུག་སྤོས་ཆད་རྒྱུ་མེད། མཁའ་འགྲོ་སྡེ་བཞིའི་མཆོད་དབྱངས་མཛད། ཡེ་ཤེས་སྒྲ་གིས་མཆོད་པ་འབུལ། དེ་རིང་ཆོ་ག་ཇི་ལྟར་བརྗོད། རིག་འཛིན་ཀུན་གྱི་འཁོར་གྱིས་བསྐོར། དཔའ་བོ་ཡོངས་ཀྱི་ཞབས་ཏོག་བྱེད། དེ་རིང་སྤུར་ལ་རེག་དོན་མེད། དེ་ཉིད་རྟོགས་པའི་སྐྱེས་བུའི་སྤུར། བཅའ་བཅོས་མི་དགོས་བཞག་པས་ཆོག། ལྷ་མི་ཀུན་གྱི་མཆོད་རྟེན་ལ། བདག་པོ་མི་དགོས་དགེ་སྦྱོར་མཛོད། ལྷ་དང་བླ་མའི་དམ་ཚིག་ལ། ཁ་ཏ་མི་དགོས་ཐུགས་དམ་སྐྱོང་། རིན་ཆེན་གཏེར་གྱི་ཕུང་པོ་ལ། ང་བདག་མ་བྱེད་མཉམ་པར་ཞོག། བླ་མ་སངས་རྒྱས་གསང་ཚིག་ལ། ཤ་དུད་མ་མང་སྨྲ་བཅད་མཛོད། གདམས་ངག་མཁའ་འགྲོའི་ཁ་རླངས་ལ། གྲིབ་ཀྱིས་ཕོག་གིས་སྐུ་མཚམས་སྡོམ། རྩེ་གཅིག་སྒྲུབ་པའི་རྣམ་ཐར་ལ། འགལ་རྐྱེན་མང་བས་གསང་སྒྲུབ་མཛོད། ཡ་མཚན་ཕ་ཡི་ཕམ་ཕབ་ལ། དངོས་གྲུབ་འབྱུང་བའི་ཐེ་ཚོམ་ཆོད། བླ་མ་རྗེ་བཙུན་རྣམ་ཐར་ལ། སྙན་པ་ཁྱེད་ཀྱིས་བསྒྲག་མི་དགོས། ཡེ་ཤེས་མཁའ་འགྲོའི་གླུ་དབྱངས་ལ། བྱིན་རླབས་འཇུག་ངོགས་མོས་གུས་སྐྱེད། མི་ལ་རས་པའི་བུ་རྒྱུད་ལ། གྲུབ་ཐོབ་མང་ངོ་སྐལ་ལྡན་ཀུན། ཡུལ་ཕྱོགས་འདི་ཡི་མི་ཕྱུགས་ལ། ནད་ཡམས་མེད་དོ་ལྷ་མི་ཀུན། དེ་རིང་འདིར་ཚོགས་སེམས་ཅན་ལ། ངན་སོང་མེད་དོ་སྐྱེས་བུ་ཀུན། དེ་བཞིན་ཉིད་ཀྱི་དཀྱིལ་འཁོར་ལ། སྣང་སེམས་གཅིག་གོ་གཉིས་འཛིན་ཞིག། རྗེ་བཙུན་བདག་གི་ཞལ་ཆེམས་ལ། དགོས་པ་ཆེའོ་བཀའ་བཞིན་སྒྲུབ། བདེ་ཞིང་སྐྱིད་པའི་ལྷ་ཆོས་ལ། ཀུན་ཀྱང་རྟག་ཏུ་སྤྱོད་པར་ཤོག། ཟེར་ཏེ་དེ་ནི་མཁའ་འགྲོ་སྡེ་ལྔས། འོ་ད་དེ་ཚོ་གི་གསུངས་པ་སང་། དེ་ནི་ངན་སོང་སྟོན་པ་ཟེར་ད་རྗེ་བཙུན་ནི་ཞལ་ནས་དེ་ནི་རས་ཆུང་པ་མ་སླེབས་བར་དུ་སྤུར་ལ་མ་ཐུག་ག་བོར་གསུངས་ཅེས་དེ་དང་དེ་ནི་མཁའ་འགྲོའི་དབྱངས་དེ་འུན་ད་ཐོན་འདུག། ད་རས་ཆུང་པ་ཁོང་སྐྱོད་དེ་ན་མི་སྐྱོད་ཅང་ཤེས་ཅེས་མི་ནུག། ད་སྤུར་དེ་དེ་ནི་ང་ཏང་བོར་ན་ཡང་དེ་ནི་ཡལ་ཆ་ཅེས་དེ་ཚོ་ཞིག་འདུག་ཟེར་ཀྱག། དེ་ནི་རས་པ་ཞི་བ་འོ་དེ་ཟེར་ཀྱག། ད་རྗེ་བཙུན་དང་མཁའ་འགྲོའི་གསུང་། དེ་ནི་སྤུར་དེ་མེ་སྤུར་ལ་དེ་ནི་མེ་མཆོད་ཕུལ་ན་ད་མེ་མཆོད་མ་བཞེས་ཀྱག་པ། མེ་མ་བཞེས་ཀྱག་པ། འོ་ད་དེ་འུན་ད་ལྟ་ན་ནི་རྗེ་བཙུན་རས་ཆུང་པ་ཁོང་མགྱོགས་པ་ཕེབས་ཅེས་ཟེར་ད་ཨ་ཟུག་ཞིག་རྟགས་ཤིག་ཡིན་ཅེས་འདུག། ཐག་ཆོད་དེ་ཁོང་མགྱོགས་པ་ཕེབས་པ་ཡོད་འགྲོ། དེའི་བར་དུ་དེ་ནི་ང་ཏང་རྗེ་བཙུན་མི་ལ་རས་པ་ཁོང་རང་གསོལ་བ་བཏབ་སྟེ་འདུག་ན་རྒྱལ་ཟེར་ཏེ་དེ་ནི་ཁོང་རང་གསོལ་བ་བཏབ་སྟེ་འདུག་ཀྱག། འོ་ད་དེ་ཟེར་ན་དེ་ནི་ད་རས་ཆུང་པ་ག་ནས་ཀྱག་ཟེར་ན་ལོ་རོ་དོལ་གྱི་དགོན་པ་ཟེར་ས་ཁོང་རང་ཡང་ད་གདན་ས་ཚོགས་དེ་ནོག་པོ་དེ་ཀ་བཞུགས་ཐུབ་ཀྱག་པ། བཞུགས་ཐུབ་ཡོད་ཟེར་ནས་དེ་ནི་ནམ་ཕྱེད་ཡོད་ཟེར་ཞིག་ནི་ཁོང་ཚེ་གཉིད་ལ་གཉིད་དང་འོད་གསལ་འདྲེས་པའི་ཉམས་ལ་ཅི་མཐོང་ཀྱག་ཟེར་ན། རྗེ་བཙུན་མི་ལ་རས་པ་ད་སྐུ་མྱ་ངན་ལས་འདས་ས་ཆུ་བར་ན་ཤེལ་གྱི་མཆོད་རྟེན་འོད་ཀྱིས་གང་བ་འོད་ཀྱིས་དེ་ནི་ནམ་མཁའ་གང་བ་ཞིག་མཁའ་འགྲོ་མ་འོངས་ནས་དེ་ནི་བཏེགས་ཏེ། ཞིང་ཁམས་གཞན་དུ་དེ་ནས་གདན་དྲངས་ཏེ་གང་ལྟར་ཁྱེར་ཅེས་ཅོ་ཅིག། དེ་ལ་དེ་ནས་ཁོང་རང་ཡི་མཆེད་གྲོགས་རྡོ་རྗེ་ཕུན་ཚོགས་དེ་འོ་ནས་དེ་ནས་རྗེ་བཙུན་དེ་འོ་དང་དེ་འདྲ་ཚོ་ལ་རྗེ་བཙུན་ནི་སྦྱིན་བདག་འོ་ནས་གཙོ་བོ་བཅོས་པའི་དེ་ནས་མིའི་ས་གཞི་གང་བ་ལྷ་དང་མཁའ་འགྲོ་ནམ་མཁའ་གང་བའི་དབྱངས་ལེན་ནས་ཅིག་མཆོད་པ་བསམ་གྱིས་མི་ཁྱབ་པ་འབུལ་ལེན་ཅིག་ཡོད་མཁན་ཅིག། དེ་ནས་རས་ཆུང་པ་ཁོང་ཡོད་ཀྱང་དེ་ནས་མཆོད་རྟེན་དེ་ལ་ཕྱག་ཕུལ་མཁན་ཅིག། དེ་ནས་ཕྱག་ཕུལ་ལ་ཅིག་མཆོད་རྟེན་དེའི་ནང་ནས་རྗེ་བཙུན་ནས་དབུ་ལྟ་ན་མཛད་དེ་དེ་ནས་བུ་རས་ཆུང་པ་ཁྱོད་རང་དེ་ནས་ངའི་ཤོག་ཟེར་ཏེ་དེ་ནས་ཁྱོད་རང་དུས་ལ་མ་སླེབས་ན་ཡང་ད་བུ་ད་ཤོག་ཟེར་ཏེ་ནམ་ཟེར་ཀྱག་ཟེར་ན་མགོ་མ་ཁོང་ད་དབུ་ཕྱོགས་བ་ད་སྐྱོད་ཟེར་ནས་དེ་ནས་རྗེ་བཙུན་ནས་གསུངས་ཀྱག་པ། དེ་ནས་ཁྱོད་རང་སྟིང་ནས་བུ་ཁྱོད་རང་དེ་ནས་ཤིང་མོ་ཡོས་སི་ལོ་རྟ་ཟླ་བའི་ཚེས་14ཚུགས་པ་ཨི་ཀ་སླེབས་བཅུག་ཧེ་དགོས་པ་ཆེན་མོ་ཡོད་གསུངས་ཀྱག་པ། ད་དེ་བོ་གསུངས་འདུག། དེ་བོ་དེ་ནས་ངས་ཁྱོད་རང་ཤོག་ཟེར་ཏེ་དེ་ནས་ཁྱོད་རང་དུས་ལ་མ་སླེབས་ད་མ་སླེབས་ན་ཡང་ད་ང་དང་ཕ་དང་བུ་གཉིས་ཀ་ཕྲད་ཅེས་བུ་མ་སེམས་ཐ་ད་རག་པ་ད་ང་དང་གཉིས་ཀ་ང་དང་ཕ་བུ་གཉིས་ཀ་ཡང་ཡང་ཐུག་གི་ན་མི་ཐུག་ཅང་ཤེས་ཅེས་མི་ནུག་དེ་སོང་པ་དང་དེ་སོང་པ་སོང་ད་ཁྱོད་རང་དཀོན་པའི་འདུ་ཤེས་སྐྱེ་གསུངས་ཏེ་དེ་ནས་ཞལ་ཏ་མང་པོ་གསུངས་མཁན་བྱེད་འདུག། དེ་ནས་ཕྱག་དེ་རས་ཆུང་པའི་དབུ་བ་ཞུར་ཞུར་ཉེས་ཉེས་མཛད་དེ་མཛད་ད་ཅིག། དེ་ནས་རྗེ་བཙུན་རས་ཆུང་པ་ཁོང་ཡང་ཁོང་གི་སེམས་ན་ཡང་ཤིན་ཏུ་དཀོན་པའི་འདུ་ཤེས་ཅིག་དེ་ནས་སྔར་སྐྱེས་མ་མྱོང་མཁན་ནི་དེ་ནས་དད་པ་ཞིག་སྐྱེས་ཀྱག། དེ་ནས་ཁོང་དེ་ཆ་ཅིག་མནལ་སད་དེ་རྗེ་བཙུན་རས་ཆུང་པ་མནལ་སད་ད་ཅིག། དེ་ནས་རྗེ་བཙུན་མི་ལ་རས་པས་སྔར་གསུངས་མཁན་ནི་དེ་ནས་གསུང་ངོ་དྲན་ཏེ་ ཨོ་ཧོ་ད་བླ་མ་གྲོངས་ཏེ་ནི་མི་འགྲོ་ཨ་ལ་བསམ་སྟེ་དེ་ནི་བཟོད་གླགས་མེད་མཁན་ནི་མོས་གུས་ཆེན་མོ་ཞིག་སྐྱེས་ཏེ་དེ་ནི་གསོལ་བ་བཏབ་པ་སང་། ད་དུས་ལ་མ་སླེབས་ན་ཡང་མགྱོགས་པོ་ཁོ་རང་མཇལ་ལ་ཆ་དགོས་ཤེས་འདུག་བསམ་སྟེ་ཡོད་ཟ་ནེ་དེ་ནི་ནམ་མཁའ་ནེ་མཁའ་འགྲོ་མ་གཉིས་ཕེབས་ཏེ། རས་ཆུང་པ་ཁྱོད་རང་དེ་ནི་མགྱོགས་པ་བླ་མ་མཇལ་ལ་མ་ཆ་ན་ནི་བླ་མ་ཁོང་ནི་དེ་ནི་དག་པ་མཁའ་སྤྱོད་དི་ཞིང་དུ་གཤེགས་ཏེ་དེ་ནི་ཚེ་འདིར་ཁྱོད་རང་མཇལ་ཅེས་མི་ནུག། ད་ལྟ་རུང་སོང་ཞིག་ཟེར་ཁན་དེ་ནི། དེ་དང་དེ་ནི་ནམ་མཁའ་འཇའ་འོད་དེ་གང་བ་དང་དེ་ནི་རྨི་ལྟས་ད་ཁོང་རང་ཅིག་གི་རྨི་ལམ་ཞིག་མཐོང་ཀྱག་པ། དེ་ཟེར་མཁན་ནི་དེ་ནི་བླ་མ་ཧྲན་ཏེ་དྲན་ཏེ་ད་ད་ལྟ་རང་ཆ་དགོས་ཤེས་འདུག་བསམ་སྟེ་དེ་ནི་ལོ་རོ་ཐོ་ལེ་གང་ལྟར་དེ་ནི་རས་ཆུང་པ་ཁོང་ཡང་མོས་གུས་བླ་མའི་རྣལ་འབྱོར་རི་ངང་ནེ་དེ་ནི་རླུང་དཔག་ཆེན་གྱི་མདའ་འཕང་བ་ལྟ་བུའི་དེ་ནི་རླུང་ཞིག་བཟུང་ང་མཛད་དེ་བླ་མ་མཇལ་ལ་སྐྱོད་ཀྱག། ད་ཁོང་རླུང་དཔག་ཆེན་གྱི་དེ་ནི་མདའ་འཕང་བ་ལྟ་བུའི་རླུང་བཟུང་སྟེ་སྐྱོད་པ་སང་ད་ནམ་རྒྱུན་བོང་བུའི་ཁ་ཞོན་ཏེ་ཆ་ན་དེ་ནི་ཟླ་བ་གཉིས་འགོར་ཤེས་ཆ་ནི་ལམ་བོ་ཁོང་ཡང་དེ་ནི་སྔ་ཐོག་ཅིག་ག་སླེབས་སོང་ཀྱག། སྔ་ཐོག་ཅིག་ག་སླེབས་ཏེ་དེ་ནི་ད་དིང་རི་ཁ་ཁོང་སླེབས་ཀྱག། དིང་རི་ཁ་སླེབས་པ་ཅིག་ད་དིང་རི་དང་བྲིན་ནི་ད་ས་མཚམས་ཙོགས་ངས་ཚིག་པ་དེ་ག་ད་ཅིག་པོ་ཟི་ལ་ཟེར་ཏེ་པོ་ཟི་ལ་ཡི་ཟེར་ཁན་ད་ས་ཆ་ཞིག་ཡོད་ཚུགས། དེ་ག་དེ་ནི་ཉི་མ་ཤར་ར་ཅིག་ད་ཁོང་དེ་ག་སྐྱབས་སླེབས་ཀྱག། དེ་ག་ཙ་ཞིག་བཞུགས་པ་ནམ་མཁའ་དང་བར་སྣང་རི་མགོ་དང་ས་གཞི་ཚང་མ་ནི་རྟ་བཟང་པོས་གང་བའི་དེ་ནི་གཟིགས་མོ་དཔག་ཏུ་མེད་པ་དེ་ཟུག་མང་པོ་ཡོད་ཚུགས། དེ་ཐུགས་སྤྲོ་བ་དང་སྐྱོ་བ་གཉིས་ཀ་སྐྱེས་ཀྱག། ཁྱད་པར་དུ་དེ་ནི་ཇོ་བོ་ར་བཟང་ངི་ད་ཅི་རི་ཞིག་ཡིན་ཏེ་མ་ནི། དེའི་རྩེ་མོ་ན་དེ་ནི་འཇའ་འོད་སྤྲིན་གྱི་གུར་ཁང་ལ་བརྟེན་པའི་དེ་ནི་ལྷ་ཡི་བུ་དང་བུ་མོ་མང་པོ་དཔག་ཏུ་མེད་པ་དེ་ཟུག། འདོད་ཡོན་ལྔ་ཡི་མཆོད་རྫས་དཔག་ཏུ་མེད་པ་ཁུར་ཏེ་དེ་ནི་དེ་ཀུན་ཆུ་བ་རི་ཕྱོགས་སུ་གུས་གུས་བཅོས་ཏེ་དེ་ནི་ཕྱག་ཕུལ་བ་དང་མཆོད་པ་ཕུལ་ཡིན་ཅིག་སྨོན་ལམ་བཏབ་ཡིན་ཅིག་ཡོད་ཁན་དེ་ཟུག་ཁོང་ཡང་མཐོང་ཀྱག་པ། རྗེ་བཙུན་རས་ཆུང་པས་མཐོང་པ་སང་དེ་ནི་རས་ཆུང་པ་ཚེ་ཐེ་ཚོམ་མི་བཟོས་ཏེ། ལྷ་རྣམས་ལ་དེ་ནི་རྟ་བཟང་པོ་ཨི་ཙོགས་རྟ་བཟང་པོ་དང་དེ་ན་ཙོགས་ལ་ཁྱད་པར་ཁྱོད་རང་ངོ་ནི་དེ་ནི་མཆོད་པ་དེ་སུ་ལ་ཕུལ་ཏེ་ཡིན་གསུངས་དྲིས་ཀྱག། དྲིས་པ་སང་དེ་ནི་དེའི་ནང་ནས་ལྷ་མོ་ཁ་ཅིག་གིས་དེ་ནི་མི་ཁྱོད་རང་དེ་ནི་མིག་དང་རྣམ་ཅོག་ཀུན་བཀག་སྟེ་བསྡད་པས་ན་ད་ས་ཚུགས་པ། འོ་ད་ཨི་ཀུན་ནི་རྟ་བཟང་པོ་ཨི་ཀུན་ནི་དེ་ནི་ས་སྟེང་ན་ལྷ་དང་མི་ཀུན་གྱི་མཆོད་པའི་ཡུལ་དུ་གྱུར་པ་དེ་ནི། རྗེ་བཙུན་མི་ལ་ཞབས་ཏོག་རྡོ་རྗེ་ཁོང་དེ་ནི་དག་པ་མཁའ་སྤྱོད་དི་ཞིང་དུ་སྐྱོད་ཅེས་པ་དེ་ནི་དཀར་ཕྱོགས་ཀྱི་ལྷ་ཀུན་ནི་མཆོད་པ་ཕུལ་ཏེ་ཡིན་ནོག། མི་ཀུན་ནང་དེ་ནི་ཆུ་བར་དེ་ཚང་མ་འཛོམས་ཏེ་མཆོད་པ་ཕུལ་ཡིན་ཅིག་ག་ཡོད་ཟེར་ཏེ་ཟེར་བ་སང་དེ་ནི་དེ་ཚོར་ཅིག་ཁོ་རང་ཐུགས་ཐོན་འགྲོ་བ་ཅི་ཞག་སེམས་ཁོ་རང་ཕི་ལོག་ཐོན་ཅེས་ཚོར་ཞིག་ཁོ་རང་དེ་ཟུག་གི་ཅི་ཞག་སེམས་འཚེར་ཞིག་ཡོང་ཀྱག། དེ་ནི་མགྱོགས་པ་སྐྱོད་པ་སང་ཆུ་བ་རི་ཉེ་འཁོར་ཞིག་ག་ད། ལམ་ཞིག་ག་ཐུག་པ་དེ་ག་ད་ཕ་ལོང་ཆེན་པོ་ཞིག་ག་ཐུག། ཕ་ལོང་ནི་མཆོད་རྟེན་ནི་ཞབས་འདྲ་བ་ཞིག་དེ་ཚོ་ཞིག་ཡོད་ཚུགས་པ། དེའི་སྟེང་དུ་ནི་རྗེ་བཙུན་བཞུགས་ཏེ་ཚུགས། དེ་ནི་དེ་ག་མཇལ་ཏེ་དེ་ནི་རྗེ་བཙུན་ནང་ངའི་བུ་རས་ཆུང་པ་ཁྱོད་རང་ཡོང་ས་ཡོང་ས། དེ་ནི་གསུངས་ཏེ་ད་གང་ལྟར་རྨི་ལམ་ན་མཐོང་ཁན་ནང་བཞིན་པ་མཉེས་མཉེས་མཛད་དེ་དེ་ནི་རྗེ་བཙུན། འོ་ད་དེ་ཚོ་མཉེས་མཉེས་མཛད་དེ་པ་ཅི་བཀའ་འདྲི་ཞུས་ནའང་ལན་ཡང་དེ་ན་ལ་ས་ལ་བཙུགས་པ་དེ་ནི་རྗེ་བཙུན་རས་ཆུང་པའི་ཐུགས་ལ་ད་རྗེ་བཙུན་མི་ལ་རས་པ་སྐུ་མྱ་ངན་ལས་འདས་ཏོག་ཟེར་ཁན་པོ་བདེན་ཅེས་མི་ནུག་བསམ་སྟེ་དེ་ནི་ཁོ་རང་ཡང་ཙ་ཐུགས་ཐར་ཏེ། དེ་ནི་རྗེ་བཙུན་མི་ལ་རས་པའི་ཞབས་སྤྱི་བོར་བླངས་ཏེ་གསོལ་བ་བཏབ་པ་སང་དེ་ནི་ཅི་གང་ལྟར་དྲི་བ་ཅི་ཞུས་ན་ཡང་ལན་ཐམས་ཅད་ས་ལ་སལ་ཏེ། དེ་ནི་ད་རྗེ་བཙུན་ནི་གསུངས་ཀྱག། བུ་རས་ཆུང་པ། ཁྱོད་རང་སྟིང་ནེ་ཡོང་། ངས་ཁྱོད་རང་དེ་ནེ་སྣེ་ལེན་ནི་གྲ་སྒྲིག་བཅོ་ཡིན་གསུངས། དེ་ནེ་སྔོན་ལ་ཕེབས་ཀྱག་པ། སྔོན་ལ་ཕེབས་པ་ཅིག་དེ་ནེ་སྐད་ཅིག་ལ་ཁོ་རང་མི་སྣང་བ་གྱུར་སོང་ཀྱག། དེ་ནེ་རས་ཆུང་པ་ལམ་མ་ཞུགས་ཏེ་འོ་ཆུ་བར་ཕྱོགས་སྐྱོད་པ་སང་དེ་ནེ་རྗེ་བཙུན་ནི་གཟིམ་ཕུག་ཕུག་པ་ཞིག་བཙུགས་པ་དེ་ག་དེ་ནེ་གྲྭ་པ་བུ་སློབ་སྦྱིན་བདག་ཚང་མ་ཚོགས་ཏེ་མྱ་ངན་ནི་ངང་ནེ་སྤུར་ལ་མཆོད་པ་འབུལ་བ་དང་། ཐུག་ཀྱག། ཐུག་པ་སང་དེ་ནས་རས་ཆུང་པ། འོ་དེ་ཀ་ཐུག་པ་སང་དེ་ནས་རས་ཆུང་པ་ད་རས་ཆུང་ཨི་རས་ཆུང་པ་ཡིན་ནོག་ཟེར་ཏེ་རྒྱུས་མེད་མཁན་ནི་ད་རས་པ་གཞོན་པ་རིག་གོ་ཚུགས་པ། རྗེ་བཙུན་སློབ་མ་ད་གཞོན་པ་རིག་སོར་མ་རིག། དེ་འོ་ན་ད་རས་ཆུང་པ་རྒྱུས་མེད་དེ་ཀྱག་པ། མེད་པ་སང་དེ་ནས་རས་པ་གཞོན་པ་འོ་ནས། རས་ཆུང་པ་བཟུང་སྟེ་པུ་རི་མདུན་ལ་མ་བཏང་ཀྱག། ཆ་མ་བཅུག་ཀྱག། ཆ་མ་བཅུག་པ་སང་དེ་ནས་ཁོང་ཤིན་ཏུ་ཐུགས་ཤིན་ཏུ་སྐྱོ་སྟེ་ཨ་ལ་སེམས་བསམ་ཁྲ་འདྲེ་སྐྱོ་སྟེ་དེ་ནས་བླ་མ་ལ་སྨྲེ་སྔགས་གདུང་དབྱངས་ཅིག་གང་ལྟར་ཡན་ལག་བདུན་པ་ཞིག་ཕུལ་ལ་མཛད་ཀྱག། རྗེ་དུས་གསུམ་སངས་རྒྱས་འགྲོ་བའི་མགོན། ཐུགས་མཁྱེན་བརྩེ་ཆེན་པོའི་ངང་ཉིད་ན། འབངས་སྐལ་མེད་རས་ཆུང་རྡོ་བྲག་ངས། ཉམ་ཐག་པའི་སྨྲེ་སྔགས་གསན་ལགས་སམ། འོ་དོད་གདུང་དབྱངས་ཐལ་ལོ་བླ་མ་རྗེ། ཕ་མཇལ་བར་འདོད་ན་ཞབས་དྲུང་ངས། བུ་བསོད་ནམས་མེད་པས་མཇལ་མ་ཐོབ། ཕ་ཐུགས་རྗེས་གཟིགས་ཤིག་བཀའ་དྲིན་ཅན། མཁྱེན་བརྩེ་ནུས་པ་ཀུན་ལྡན་པའི། རྗེ་དུས་གསུམ་སངས་རྒྱས་ཁྱོད་ཉིད་ལ། སྤྲང་སྒོ་གསུམ་གུས་པས་ཕྱག་འཚལ་བསྟོད། བཀའ་བཞིན་སྒྲུབ་པའི་མཆོད་པ་འབུལ། མི་དགེ་ལོག་ལྟའི་སྡིག་པ་བཤགས། མཛའ་ཆོས་རྣམས་ལ་རྗེས་ཡི་རང་། ཟབ་དོན་ཆོས་འཁོར་བསྐོར་བཞིན་དུ། མྱ་ངན་མི་འདའ་བཞུགས་སུ་གསོལ། སྒོམ་སྒྲུབ་ལ་སོགས་དགེ་རྩ་རྣམས། རྗེ་བཙུན་ཐུགས་དགོངས་རྫོགས་ཕྱིར་བསྔོ། བསྔོ་བ་གྲུབ་ན་སྐལ་དམན་ངས། རྗེ་བཙུན་པུར་ཞལ་མཐོང་བར་ཤོག། དང་པོ་བླ་མའི་ཐུགས་ཟིན་ང་། ད་ལྟ་པུར་ལ་མཇལ་དབང་མེད། དངོས་སུ་མཇལ་བའི་སྐལ་མེད་ཀྱང་། པུར་ཞལ་མངོན་སུམ་མཐོང་བར་ཤོག། པུར་ཞལ་མངོན་སུམ་མཐོང་ནས་ཀྱང་། དངོས་སམ་ཉམས་ཀྱི་སྣང་བ་ལ། རིམ་གཉིས་ཉམས་སུ་ལེན་པའི་ཚེ། གེགས་སེལ་གཅེས་པའི་གདམས་ངག་ཞུ། ཞུ་དོན་གསོལ་བ་བཏབ་པ་བཞིན། བུ་ལ་བརྩེ་བས་མི་སྐྱོང་ན། ཕ་ཡི་མཁྱེན་བརྩེ་སུ་ལ་སྐྱོང་། ཕ་ཐུགས་རྗེའི་ལྕགས་ཀྱུས་མ་བཏང་བར། མི་མངོན་དབྱིངས་ནས་ཐུགས་རྗེས་གཟིགས། འབངས་བློ་གྲོས་རྨོངས་པའི་རས་ཆུང་ལ། རྗེ་དུས་གསུམ་མཁྱེན་པའི་ཐུགས་རྗེས་གཟིགས། བུ་སྡུག་བསྔལ་གཟིར་བའི་རས་ཆུང་ལ། ཕ་ཡེ་ཤེས་ལྔ་ལྡན་ཁྱེད་ཀྱིས་གཟིགས། སྤྱིར་སེམས་ཅན་ཡོངས་ལ་ཐུགས་རྗེས་གཟིགས། སྒོས་སུ་རས་ཆུང་བདག་ལ་ཐུགས་རྗེས་གཟིགས། ཟེར་ཏེ་དེ་ནས་སྨྲེ་སྔགས་ཀྱི་མགུར་དེ་ཕུལ་བ་སང་། རས་ཆུང་པས་དེ་ནས་གསུང་ལྷང་ལྷང་ལེ་བ་ཅིག་དེ་ནས་པུ་རི་ཞལ། པུ་རི་ད་ཁོང་རང་ཞལ་རས་ཅིག་གཏོགས་པ་དེ། པུ་རི་ཞལ་རས་ཟེར་དེ་ནི་མདངས་ཡལ་འོང་བ་དང་པུ་ལ་མེ་རང་བོར་དུ་སོང་བ་དུས་མཉམ་དུ་སོང་ཀྱག། དེ་ནི་རས་ཆུང་པའི་གསུང་ཚོར་མ་ཐག་ཏུ་དེ་ནི་རས་པ་ཞི་བ་འོད་དང་ད་རས་ཆུང་པ་ཁོང་རང་ཡང་མཆེད་གྲོགས་རས་པ་ཞི་བ་འོད་དང་ངན་རྫོང་སྟོན་པ་འོ་ནི་ངན་རྫོང་སྟོན་པ་སེ་བན་རས་པ་ལ་སོགས་ཏེ་དེ་ནི་རྡོ་རྗེ་ཕུན་ཚོགས་འོ་དང་དེ་ནི་ཚོ་ལ་སྦྱིན་བདག་འོ་ནི་སུ་རུ་སྐྱོད་དེ་དེ་ནི་ད་ངོ་མི་ཤེས་ག་ནི་ད། ད་རས་ཆུང་པ་ཅི་ཟེར་ངོ་མ་ཤེས་ཀ་ནི་ད་རས་པ་འོ་ནི་རས་ཆུང་པ་པུ་རི་དྲུང་ང་མ་བཏང་སོང་ཙང་དེ་ཡི་ཚེ་ཐུགས་ཁྲོ་ཚོགས་སྐྱོ་ཐན་ཚོགས་ཤིག་བཅོས་ཏེ་དེ་ནི་ཡང་མ་ཚར་ཚུགས་པ་ཅི་ཟེར་པུ་རི་མདུན་ན་མ་སྐྱོད་ཀྱག། དེ་ནི་རས་ཆུང་པས་ད་མོས་གུས་ཆེན་པོས་གདུང་དབྱངས་དེ་རྗེ་བཙུན་ཆེན་པོས། རྗེ་བཙུན་ཆེན་པོ་འོད་གསལ་དུ་ཐིམ་ཚར་ན་ཡང་། དེ་ནི་སླར་ཡང་བཞེངས་ཏེ་གསུང་སྐྱོད་ཀྱག། གསུང་ཅི་སྐྱོད་ཀྱག་ཟེར་ན་ད་རས་པ་གཞོན་པ་རྣམས། ད་ཅི་རས་པ་གཞོན་པ་ནི་བཀག་ཀྱག་པ་ཅི་རས་ཆུང་པ་ཡོང་མ་བཅུག་པ། དེ་སོང་པ་སང་དེ་ནི་རྗེ་བཙུན་མི་ལ་རས་པས་གསུངས་ཀྱག། ཁོ་རེ་ཚོ། དེ་ནི་ཁྱོད་རང་སྔོན་ལ་བཅོ་ག་ནི་དེ་ཟུག་མ་ནི་མ་བཅོ་ཧེ། ད་སྔོན་མ་བཅོ་སོང་ཅི་སོང་དེ་ན་ཁོ་རས་ཆུང་པ་དེ་ཚོ་ཡོང་མ་བཅུག་དེ་ཟུག་མ་བཅོ་ཧེ་གསུངས་ཀྱག། བག་རྒྱ་བའི་སེང་གེ་གཅིག་དགའ་ཟེར་མཁན་དེ་ནི་རས་ཆུང་པ་ཡིན་ནོག། ཁོ་ཡ་ང་ས་ཡོང་བཅུག་གསུངས་ཀྱག། ད་གང་ལྟར་སེང་གེ་ཟེར་བག་རྒྱ་ཡོད་དེ་ས་ནི་སེང་གེ་གཅིག་ཡོད་མཁན་པོ་རྒྱ་ལ་ཡིན་རྒྱ་ལ་ཡིན་ནོག། དེ་ཐ་ཆེ་ཟེར་ནོག། ཨ་ལ་དེ་ཁྱོད་ཅག་ཚོ་རས་པ་རྒྱ་ཡོད་དེ་ས་ནི་ཁོ་ཚོ་ནི་རས་ཆུང་པ་ཚོ་གི་དེ་ནི་རས་པ་གཅིག་ཡོད་ན་འོ་ཐ་ད་ཆ་ཆེ་རག་བསམ་སྟེ། འོ་དེ་སོང་པ་སང་ཁོ་ཁྱོད་ཅག་དང་མ་ནི་འདྲ་ཤེས་མེད་ཀ་རེ་དེ་ནི་སློབ་མ་ཞིག་ཡིན། དེ་སོང་པ་སང་ང་ས་མདུན་ལ་གཏོང་གསུངས་ཀྱག། དེ་ནི་རས་ཆུང་པ་ལ་བུ་རས་ཆུང་པ་ཁྱོད་རང་ཡང་དེ་ནི་དེ་ཙམ་མེད་ད་སེམས་སྐྱོ་དགོས་ཤེས་ཅང་མེད་ཀྱག། སེམས་འཚེར་སྐྱོ་དགོས་ཤེས་ཅང་མེད་ཀྱག། འོ་ཡུལ་སེམས་མ་གནང་བར་དེ་ནི་ད་ཅིག་ཁྱོད་རང་ཅི་ཟེར། ཧྲུ་ཚོང་པ་དང་དེ་ནི་ངའི་མདུན་ལ་ཤོག་གསུངས་ཙ་ནི་དེ་ནི་ཚང་མ་ཧ་ལས་ཏེ་འོ་ཚང་མ་ཐད་ཀྱག། དེ་ནི་རས་ཆུང་པས་རྗེ་བཙུན་ལ་འཐམས་ཏེ་མང་པོ་བཤུམས་ཏེ་དེ་ནི་འོ་ཐུགས་འོད་གསལ་དུ་ཐིམ་པ་དྲན་གསོས་པ་དང་གྲྭ་པ་བུ་སློབ་ཀུན་པུར་ཁང་གི་མདུན་ལ་ཕར་བསྒྲིགས་ཏེ་བཞུགས་པ་ལ་དེ་ནི་རྗེ་བཙུན་ནི་སྙུན་བྲལ་བ་དང་ཟུང་འཇུག་རྡོ་རྗེའི་སྐུར་བཞེངས་ནས་མེ་ལྕེ་རྣམས། ད་མེ་ལྕེ་རྣམས་ཕྱག་གིས་མནན་ཏེ་པདྨ་འདབ་མ་བརྒྱད་ལྟ་བུའི་དེ་ནི། དབུས་སུ་སྐུ་ཟེའུ་འབྲུ་ལྟ་བུའི་ཞབས་ཕེབས་ཏེ་དེ་ནས་སྐྱིལ་ཀྲུང་ལོག་གེ་བ་དང་ཕྱག་གཡས་བརྐྱངས་པས་དེ་ནས་ཆོས་འཆད་དེ་མེ་ལྕེ་མནན་ཏེ་ཕྱག་གཡོན་ཏེ་དེ་ནས་ཁོ་རང་ ཞལ་དང་འགྲམ་པ་སྐྱོར་ར་མཛད་དེ་དེ་ནི་བུ་ལོན་ཀུན་ལ་དེ་ནི་རས་ཆུང་པའི་འོ་ད་གླུ་ཞིག་འཐེན་རྒྱག་པ་དེ་ཅིག་འོ་ན་དེ་སི་གླུ་ལན་དང་། གླུ་དེ་སི་ལན་དང་དེ་ན་ཚོ་ལ་ད་མི་རྒན་ང་ཡི་ཐ་ཚིག་ཐ་མའི་ཚིག་པོ་འོ་ད་ཡིན། དེ་སོང་པ་སང་ཁྱོད་རང་ཉོན་ཅིག་གསུངས་ཏེ་དེ་ནི་པུར་ཁང་གི་ནང་ནས་རྡོ་རྗེའི་གླུ་མགུར་ད་རྡོ་རྗེའི་མགུར་མང་པོ་ཞིག་བྱུང་སྟེ་རྒྱག་པ་ད་དེའི་ནང་ནས་མགུར་ཐ་མ་དེ་སྙིང་པོ་སྣ་དྲུག་གི་མགུར་ཟེར་མཁན་དེ་མགུར་ཐ་མ་དེ་གསུང་བ་མཛད་ཀྱག། བུ་སྙིང་དང་འདྲ་བའི་རས་ཆུང་པ། ཁ་ཆེམས་གདམས་ངག་གླུ་འདི་ཉོན། ཁམས་གསུམ་འཁོར་བའི་རྒྱ་མཚོ་ན། སྒྱུ་ལུས་ཀྱི་ཕུང་པོ་སྡིག་པོ་ཆེ། ལྟོ་གོས་ཀྱི་སྦྱིན་པ་སྒྲུབ་སྒྲུབ་ན། འཇིག་རྟེན་བྱ་བ་མཐོང་དུས་མེད། འཇིག་རྟེན་བྱ་བ་ཐོངས་ཤིག་རས་ཆུང་པ། སྒྱུ་མ་ལུས་ཀྱི་གྲོང་ཁྱེར་ན། རང་སེམས་དངོས་མེད་སྡིག་པོ་ཆེ། ལུས་ཤ་ཁྲག་གི་རྗེས་སུ་འབྲང་འབྲང་ན། ཆོས་ཉིད་དོན་ལ་རྟོགས་དུས་མེད། སེམས་ཉིད་བརྡར་ཤ་ཆོད་ཅིག་རས་ཆུང་པ། བེམ་རིག་གཉིས་ཀྱི་སོ་མཚམས་ན། རང་བྱུང་ཡེ་ཤེས་སྡིག་པོ་ཆེ། གློ་བུར་གྱི་རྐྱེན་ཁ་འགྲིམ་འགྲིམ་ན། སྐྱེ་མེད་ཀྱི་དོན་ལ་རྟོགས་དུས་མེད། སྐྱེ་མེད་བཙན་ས་བཟུང་ཞིག་རས་ཆུང་པ། ཚེ་འདི་ཕྱི་གཉིས་ཀྱི་སོ་མཚམས་ན། བར་དོའི་རྣམ་ཤེས་སྡིག་པོ་ཆེ། ལུས་མེད་ལུས་དང་འགྲོགས་འགྲོགས་ན། གནས་ལུགས་དོན་ལ་རྟོགས་དུས་མེད། གནས་ལུགས་གཏན་ལ་ཕོབ་ཅིག་རས་ཆུང་པ། རིགས་དྲུག་འཁྲུལ་བའི་གྲོང་ཁྱེར་ན། ལས་ངན་སྡིག་སྒྲིབ་ཚན་པོ་ཆེ། ཆགས་སྡང་རྗེས་སུ་འབྲང་འབྲང་ན། མཉམ་པ་ཉིད་ལ་རྟོགས་དུས་མེད། ཆགས་སྡང་སྤོངས་ཤིག་རས་ཆུང་པ། མི་མངོན་ནམ་མཁའི་དབྱིངས་ཤིག་ན། རྫོགས་པའི་སངས་རྒྱས་ཞལ་རྫུན་མཁན། དྲང་དོན་གྱི་བློ་གྲོས་གསུང་གསུང་ན། ངེས་པའི་དོན་ལ་རྟོགས་དུས་མེད། ཐ་སྙད་སྤོངས་ཤིག་རས་ཆུང་པ། བླ་མ་ཡི་དམ་མཁའ་འགྲོ་གསུམ། གཅིག་ཏུ་དྲིལ་ལ་གསོལ་བ་ཐོབ། ལྟ་བ་སྒོམ་པ་སྤྱོད་པ་གསུམ། གཅིག་ཏུ་དྲིལ་ལ་ཉམས་སུ་ལོངས། ཚེ་འདི་དང་ཕྱི་མ་བར་དོ་གསུམ། གཅིག་ཏུ་དྲིལ་ལ་འདྲིས་སུ་བཅུག། དེ་གདམས་ངག་ཀུན་གྱི་ཐ་མ་ཡིན། ཁ་ཆེམས་ཀུན་གྱི་མཇུག་མ་ཡིན། དོན་དེ་ལས་མེད་དོ་རས་ཆུང་པ། དེ་ཉམས་སུ་ལོངས་ཤིག་ཕ་ཡི་བུ། གསུངས་ཏེ་ད་གང་ལྟར་མགུར་ཐ་མ་དེ་ཁོང་སྐུ་དངོས་སུ་འདུག་མགུར་ཐ་མ་དེ་ད་དེ་ཡིན་ཀྱག། འོ་ད་དེ་ཚོ་གསུངས་པ་སང་དེ་ནི་ཡང་འོད་གསལ་དུ་རྗེ་བཙུན་ནི་སྐུ་དེ་འོད་གསལ་དུ་ཐིམ་སྟེ་དེ་ནི་ཐིམ་མ་ཐག་པུར་ཁང་འཇའ་འོད་ལས་གྲུབ་པའི་གཞལ་ཡས་ཁང་གྲུ་བཞི་སྒོ་བཞི་རྟ་བབས་དང་བཅས་པའི་སྟེང་དུ་དེ་ནི་འཇའ་འོད་དེ་གུར་ཁང་དང་བླ་རེ་པུ་ཤུ་རྩེ་མོར་དེ་ནི་གདུགས་དང་རྒྱལ་མཚན་ལ་སོགས་པའི་མཆོད་རྫས་དཔག་ཏུ་མེད་པ་གང་བ་དེ་ཟུག་ཞིག་ཏུ་གྱུར་ཀྱག། དེ་ནས་མེ་ལྕེའང་རྩ་བ་ཐམས་ཅད་པདྨ་འདབ་མ་བརྒྱད་པ། འོ་རྩེ་མོ་ཐམས་ཅད་བཀྲ་ཤིས་རྟགས་བརྒྱད། རིན་ཆེན་སྣ་བདུན་ལ་སོགས་པའི་དེ་ནི་མཆོད་རྫས་སུ་མེ་འོ་ན་ད་དེ་ཚོ་གི་མཆོད་རྫས་སུ་རྣམ་པ་ལ་འབར་ར་ཀྱག། དེ་ནས་མེ་སྟག་ཐམས་ཅད་མཆོད་རྫས་དུ་མ་ཐོགས་པའི་ལྷ་མང་པོ་དེ་ཚོ་གི་འཕྲོས་ཁན་ཅིག། མཆོད་པ་འབུལ་བ་དང་། མེ་འབར་བའི་སྒྲ་ཐམས་ཅད་ནི་དེ་ནི་པི་ཝང་དང་གླིང་བུ་དུང་དང་ཌ་མ་རུ་ལ་སོགས་པའི་དེ་ནི་རོལ་མོའི་སྒྲ་སྙན་པ་སྣ་ཚོགས་སུ་འབྱུང་ཀྱག། དུད་པ་བོ་ནི་དེ་ནི་དྲི་བཟང་པོ་དེ་ཚོ་ཞིག་དུད་པ་དང་། དེ་ནི་འཇའ་ཡི་གདུགས་རྒྱལ་མཚན་ལ་སོགས་པའི་མཆོད་སྤྲིན་སྣ་ཚོགས་སུ་འཁྲིགས་པར་འོ་ད་དེ་ཚོ་ཞིག་གྱུར་ཀྱག། དེ་ནི་དེ་ཟ་ནས་ད་པུར་ཁང་གི་ཁ་ཐོག་ནས་ནམ་མཁའ་ལ་ལྷ་ཡི་བུ་དང་བུ་མོ། དེ་ནས་བུམ་པ་ཐོགས་ཏེ་བདུད་རྩི་ཡི་ཆར་རྒྱུན་འབབ་པ་དང་འདོད་ཡོན་ལྔ་ཡི་མཆོད་པས་ལྷ་མིའི་དེ་ནི་མཆོད་པར་འོས་པའི་ཀུན་གྱིས་ཚིམ་པར་བྱས་ཏེ། འོ་ད་དེའི་ཚེ་དེ་ནི་གྲྭ་པ་བུ་སློབ་སྦྱིན་བདག་གུན་དང་བཅས་པ་ཚང་མའི་མཐོང་སྣང་ལ་དེ་ནི་པུར་ཁང་གཞལ་ཡས་ཁང་དུ་གཅིག་པ་ལ་ད་ཚང་མས་མཐོང་ཅེས་ད་པུར་ཁང་དེ་གཞལ་ཡས་ཁང་དུ་མཐོང་ཚུགས། གཞལ་ཡས་ཁང་། ཡིན་ན་ཡང་ད་པུར་དེ་ཁ་ཅིག་དགྱེས་པ་རྡོ་རྗེ་སྦྱར་ར་ཚུགས། ཁ་ཅིག་གིས་འཁོར་ལོ་སྡོམ་པ་སྦྱར་ར་ཚུགས། ཁ་ཅིག་གིས་གསང་བ་འདུས་པ་སྦྱར་ར་ཚུགས། ཁ་ཅིག་གིས་རྡོ་རྗེ་ཕག་མོ་ལ་སོགས་པའི་ད་ཁོ་གང་ཟག་མིང་སྣ་མིན་སྣ་ཚོགས་ཡོད་པ་སོང་དེ་ནི་མཐོང་ཚུལ་ཡང་སྣ་མིན་སྣ་ཚོགས་དེ་ཚོ་ཞིག་བྱུང་ཁན་ཡིན་ཅེས་འདུག། དེ་ནི་དེ་ཟ་ནས་མཁའ་འགྲོ་མང་པོ་མགྲིན་གཅིག་ཏུ་བསྡེབས་ཏེ་དབྱངས་ཤིག་བླངས་ཀྱག། རྗེ་ཡིད་བཞིན་ནོར་བུ་གཤེགས་ཤུལ་དུ། ལ་ལ་ངུ་ཞིང་ལ་ལ་འབོག། རྒྱལ་ཏེ་མྱ་ངན་བྱེད་དུས་འདིར། རང་བྱུང་མེ་ནི་རངས་པར་གྱུར། མེ་ལྕེ་པདྨ་འདབ་བརྒྱད་དང་། བཀྲ་ཤིས་བརྒྱད་དང་རིན་ཆེན་བདུན། ཡིད་འོང་མཆོད་རྫས་དུ་མ་འབར། མེ་སྒྲ་དུང་དང་ཆ་ལང་དང་། པི་ཝང་གླིང་བུ་ཏིང་ཏིང་གྲགས། ལྕང་དུས་རྔ་ཆུང་སྒྲ་སྙན་འཁྲོལ། མེ་སྟག་སྐར་མདའ་འཕྲོས་པ་ལས། ཕྱི་ནང་གསང་བའི་ལྷ་མོར་གྱུར། བཀོད་ལེགས་མཆོད་པ་སྣ་ཚོགས་འབུལ། དུ་བ་འཇའ་འོད་མཆོད་སྤྲིན་འཁྲིགས། གདུགས་དང་རྒྱལ་མཚན་བ་དན་དང་། བཀྲ་ཤིས་དཔལ་བེའུ་གཡུང་དྲུང་འཁྱིལ། ཡིད་འོང་མཁའ་འགྲོ་དུ་མ་ཡིས། སྤུར་སྦྱངས་གདུང་ནི་བཤིག་ནས་ཁྱེར། ཕུང་པོ་ལྷག་མེད་གྲུབ་པ་ལ། ཁྱེད་རྣམས་གདུང་བ་བཞུ་སྦྱང་འཚལ། བླ་མ་ཆོས་སྐུའི་ནམ་མཁའ་ལ། ལོངས་སྐུ་སྨོན་ལམ་མཆོད་སྤྲིན་འཐིབས། སྤྲུལ་སྐུ་ཕྲིན་ལས་མེ་ཏོག་ཆར། རྒྱུན་ཆད་མེད་པར་འབབ་པ་ཡིས། གདུལ་བྱའི་ལོ་ཏོག་སྨིན་པར་མཛད། གང་ཡང་སྐྱེ་བ་མེད་པ་ཡི། ཆོས་ཉིད་སྐྱེ་མེད་སྟོང་པ་ཉིད། སྟོང་པ་ཉིད་ལ་སྐྱེ་འགག་མེད། སྐྱེ་ཞིང་འགག་པའང་སྟོང་ཉིད་དང་། སྐྱེ་ཞིང་འགག་པའང་སྟོང་ཉིད་རང་། ཡིན་ཕྱིར་ཐེ་ཚོམ་སོ་གཉིས་སྤོང་། ཞེས་པའི་ད། ད་ནི་དེ་ཚོ་གི་ཡང་དེ། བླངས་ཏེ་གང་ལྟར་ད་དེ་ཉི་མ་གང་པོར་ཁོ་རང་དེ་ཚོ་གི་ལྟས་བཟང་པོ་བྱུང་ཀྱག། དེ་ད་ཕི་ཏོ་ཆ་ཅིག་དེ་ནས་མེ་འབར་བའི་རྣམ་པ་དེའང་ཞི་སྟེ་དེ་ནས་པུར་ཁང་ཕྱི་གསལ་ནང་གསལ་ཚང་མས་དེ་ནས་ཐོགས་པ་མེད་པ་དེ་ཚོ་གི་ཕྱི་གསལ་ནང་གསལ་མཐོང་བ་ཚུགས། ད་ང་ད་དཔེར་ན་ཤེལ་ལས་ཁང་པ་ཙོགས་ཕི་ལོགས་ནས་བལྟས་ན་ནང་ཁུག་གི་ཅི་ཡོད་དེ་ཚང་མ་མཐོང་བ་ཚུགས། ནང་ནས་བལྟས་ན་དེ་ནས་ཕི་ལོགས་ཅི་ཡོད་དེ་ཚང་མ་མཐོང་བ་ཚུགས། དེ་ཚོ་གི་གང་ལྟར་པུར་ཁང་དེ་དེ་ཚོ་ཞིག་ཡིན་རྒྱ་ལ་ཚུགས། ད་ང་ད་ཡི་ག་འབོར་ཙ་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་གསུངས་པ་ནང་བཞིན། དེ་ནས་ང་དང་ད་དགེ་བའི་རྩ་བ་ཅི་དང་ཅི་ཞིག་བསགས་ཏེ་ཡིན་ན་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། དེ་ནས་སྔོན་ནས་དུས་གསུམ་པའི་སངས་རྒྱས་དེ་ནས་ཚོགས་ལ་དེ་ནས་རྒྱལ་སྲས་བྱང་ཆུབ་སེམས་དཔའ་ཁོང་ནི་བསྔོ་བ་ག་ཚོད་ཅིག་མཛད་དེ་དེ་ཚོགས་ས་དེ་ནས་ངའི་དགེ་བའི་རྩ་བ་དེ་ཡང་ཡོངས་སུ་བསྔོ་བར་བགྱིའོ་བསམ་སྟེ། དེ་ནས་བསྔོ་བ་ས་ཡ་ཇུ།